ܐܝܣܩܝܠ، ܠܟܝܢ ܐܝܣܩܝܠ، ܠܫܢܐ ܣܘܪܝܝܐ، ܣܕܪܐ ܫܒܝܥܝܐ، ܕܪܫܐ ܪܒܝܥܝܐ، ܡܠܘܐܐ ܚܠܦܫܡܐ. ܚܠܦܫܡܐ ܐܡܪܢܝ ܝܠܗ ܒܝܬ ܩܠܐ ܕܒܩ ܕܘܟܐ ܕܚܠܦܫܡܐ ܝܪܝܟܐ. ܕܒܩ ܕܘܟܐ ܒܝܬ ܩܠܐ ܕܐܟܐ ܕܘܟܐ ܕܚܠܦܫܡܐ ܝܪܝܟܐ. ܘܝܢܦܠܐ ܠܐܪܒܥܐ ܐܕܫ̈ܐ. ܚܠܦܫܡܐ ܝܢܦܠܐ ܠܐܪܒܥܐ ܐܕܫ̈ܐ ܕܐܟ ܕܪܫܐ ܐܚܪܢܐ ܕܐܡܪܢܝ، ܝܠܗ ܚܠܦܫܡܐ ܡܦܪܫܐ ܘܚܠܦܫܡܐ ܣܘܝܣܐ ܘܚܠܦܫܡܐ ܡܫܐܠܢܐ ܘܚܠܦܫܡܐ ܡܚܘܝܢܐ. ܚܠܦܫܡܐ ܡܦܪܫܐ ܐܡܪܢܝ ܝܠܗ ܦܪܝܫܐ، ܚܠܦܫܡܐ ܦܪܝܫܐ. ܘܗܪ ܗܕܟ ܐܝܬܠܢ ܣܘܝܣܐ ܝܠܗ ܕܒܝܫܐ، ܒܕܝ، ܘܐܝܬܠܢ ܡܫܐܠܢܐ ܕܐܬܐ ܠܢ ܚܕ ܫܘܐܠܐ. ܡܪܐ ܒܬ ܐܬܚܢܝ ܡܚܘܝܢܐ ܝܠܗ ܕܪܫܢ ܕܐܕܝܘܡ، ܚܠܦܫܡܐ ܡܚܘܝܢܐ، ܐܢܝ ܕܝܠܗ ܫܡܢ̈ܐ ܕܡܚܘܝ ܠܦܪ̈ܨܘܦܐ. ܐܢܝ ܝܠܗ ܫܡܢ̈ܐ ܕܡܚܘܝ ܠܦܪ̈ܨܘܦܐ. ܚܠܦܫܡܐ ܡܥܢܝܐ ܝܠܗ ܐܢܝ ܫܡܢ̈ܐ ܕܡܚܘܝ ܠܦܪ̈ܨܘܦܐ. ܝܠܗ ܐܢܝ ܕܡܚܘܝ ܠܦܪ̈ܨܘܦܐ. ܕܐܟ ܕܐܘܐ ܣܘܪܓܕܐ ܕܝܠܗ ܒܝܕܥܝܐ. ܐܘܐ ܣܘܪܓܕܐ ܕܝܠܗ ܒܝܕܥܝܐ. ܣܘܪܓܕܐ ܝܠܗ ܩܪܝܒܐ ܘܡܨܥܝܐ ܘܪܚܝܩܐ. ܩܪܝܒܐ للقريب، ܘܡܨܥܝܐ للمتوسط، ܘܪܚܝܩܐ للبعيد. ܪܒܐ ܐܝܬ فرق ما بين ܕܠܫܢܐ ܥܪܒܝܐ ܘܠܫܢܐ ܣܘܪܝܝܐ ܓܘ ܕܐܘ موضوع. ܓܘ ܕܐܘ موضوع ܪܒܐ ܐܝܬ فرق ما بين ܕܝܬ ܡܫܪܬܐ ܕܠܫܢܐ ܣܘܪܝܝܐ ܘܠܫܢܐ ܥܪܒܝܐ. ܟܠ ܩܪܝܒܐ ܝܡܩܣܡ ܠܕܟܪܢܝܐ ܘܢܩܒܬܢܝܐ، ܘܟܠ ܡܨܥܝܐ ܙܐ ܝܡܩܣܡ ܠܕܟܪܢܝܐ ܘܢܩܒܬܢܝܐ، ܘܟܠ ܪܚܝܩܐ ܙܐ ܝܡܩܣܡ ܠܕܟܪܢܝܐ ܘܢܩܒܬܢܝܐ. ܟܠ ܡܢ ܕܐܢܐ ܕܟܪܐ ܘܢܩܒܐ ܝܡܩܣܡܝ ܠܚܕܢܝܐ ܘܡܩܣܡܝ ܠܣܓܝܐܢܝܐ. ܝܡܩܣܡܝ ܠܣܓܝܐܢܝܐ. ܕܝܐ ܐܡܪܢܝ يرمز إلى، ܝܠܗ ܚܕ ܫܡܐ ܕܡܚܘܐ ܠܦܪܨܘܦܐ. ܕܝܐ ܐܚܬܘܢ ܒܢܛܐ ܕܘܐܟܐ ܕܐܡܪܢ ܗܢܐ، ܐܘܪܙܐ ܠܚܝܠܐ ܐܟܐ ܕܐܡܪܢ ܗܢܐ، ܗܢܐ، ܗܢܐ ܝܠܗ ܡܐ ܡܢܕܝ؟ ܗܢܐ ܐܟܐ ܕܐܡܪܝ ܩܪܝܒܐ ܕܟܪܢܝܐ ܚܕܢܝܐ. ܩܪܝܒܐ ܕܟܪܢܝܐ ܚܕܢܝܐ ܕܐܡܪܢ ܗܢܐ. ܗܢܐ. ܗܢܐ ܝܠܗ ܩܪܝܒܐ ܕܟܪܢܝܐ ܚܕܢܝܐ. ܐܝܐ ܫܘܦܐ ܕܐܟܐ ܕܐܡܪܢ فراغ، ܕܐܡܪܢ ܚܠܦܫܡܐ ܡܚܘܝܢܐ. ܩܪܝܒܐ ܕܟܪܢܝܐ ܚܕܢܝܐ فراغ. ܕܪܬ ܓܘ ܕܝܗ ܗܢܐ. ܕܪܬ ܓܘ ܕܝܗ ܗܢܐ. ܝܠܗ ܗܢܐ ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܚܠܦܫܡܐ ܡܦܪܫܐ. ܚܠܦܫܡܐ ܡܦܚܠܬܐ. ܚܠܦܫܡܐ ܡܚܘܝܢܐ. ܩܪܝܒܐ ܕܟܪܢܝܐ ܚܕܢܝܐ. ܐܝܐ ܗܢܐ ܒܬ ܥܒܕܢ ܢܩܒܬܢܝܐ ܡܐ ܦܝܫܐ؟ ܗܘ ܠܐ ܚܒܪܬܐ ܝܦܢ ܕܘܢ إشارة ܡܐ ܒܬ ܐܡܪܢ ܬܡܛܠܐ ܕܝܗ ܗܕܐ. ܗܢܐ ܦܝܫܐ ܗܕܐ. ܗܢܐ ܛܐ ܐܘܪܙܐ ܛܒܠܬܐ ܦܝܫܐ ܗܢܐ. ܕܟܪܢܝܐ ܗܢܐ، ܢܩܒܬܢܝܐ ܦܝܫܐ ܗܕܐ. ܗܢܐ ܗܕܐ. ܗܕܐ ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܚܘܝܢܐ. ܩܪܝܒܐ ܢܩܒܬܢܝܐ ܚܕܢܝܐ. ܠܐ ܡܟܣ ܓܢܝ. ܚܠܦܫܡܐ ܡܚܘܝܢܐ. ܩܪܝܒܐ ܢܩܒܬܢܝܐ ܚܕܢܝܐ. ܐܘ ܚܕܢܝܐ ܢܩܒܬܢܝܐ ܗܕܐ. ܗܢܐ ܕܟܪܢܝܐ ܥܒܕ ܠܗ ܢܩܒܬܢܝܐ ܦܝܫܐ ܗܕܐ. ܗܕܐ ܢܩܒܬܢܝܐ ܥܒܕ ܠܗ ܕܟܪܢܝܐ ܦܝܫܐ ܗܢܐ. ܦܝܫܐ ܗܢܐ. ܫܘܦܐ ܕܐܝܐ ܗܢܐ ܘܕܐܝܐ ܗܕܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܚܘܝܢܐ ܩܪܝܒܐ ܚܕܢܝܐ. ܐܝܐ ܛܐ ܕܟܪܢܝܐ ܘܐܝܐ ܛܐ ܢܩܒܬܢܝܐ. ܐܝܐ ܛܐ ܕܟܪܢܝܐ ܘܐܝܐ ܛܐ ܢܩܒܬܢܝܐ. ܐܝܐ ܗܢܐ ܕܝܗ ܒܬ ܥܒܕܚ ܠܗ ܛܐ ܣܓܝܐܢܝܐ. ܦܝܫܐ ܡܐ ܡܢܕܝ؟ ܦܝܫܐ ܗܠܝܢ. ܦܝܫܐ ܗܠܝܢ. ܣܓܝܐܢܝܐ ܡܢ ܕܗܢܐ ܡܐ ܦܝܫܐ؟ ܦܝܫܐ ܗܠܝܢ. ܘܣܓܝܐܢܝܐ ܡܢ ܕܗܕܐ ܙܐ ܗܪ ܦܝܫܐ ܗܠܝܢ. ܗܪ ܦܝܫܐ ܗܠܝܢ. ܗܕܐ ܣܓܝܐܢܝܐ ܦܝܫܐ ܗܠܝܢ. ܙܕܝܐ ܐܟܐ ܝܡܨܚ ܐܡܪܚܢܝ ܗܢܐ ܦܝܫܐ ܣܓܝܐܢܝܐ ܐܝ ܗܠܝܢ، ܘܗܕܐ ܝܡܨܐ ܦܝܫܐ ܐܝ ܗܠܝܢ، ܗܪ نفس ܕܗܠܝܢ ܝܠܗ. ܒܣ ܐܟܐ ܡܐܝܟܐ ܒܝܕܥܚ ܠܗ ܐܝܡܐ ܝܠܗ؟ من خلال ܕܦܬܚܡܐ. ܕܐܡܪܚܢܝ ܗܠܝܢ ܡܠܦܢ̈ܐ، ܐܝ ܐܘܪܙܐ ܝܠܗ، ܗܠܝܢ ܡܠܦܢܝܬܐ ܛܒܠܬܐ ܝܠܗ. ܛܥܢܐ ܩܒܬܢܝܐ ܝܠܗ. ܒܣ ܡܨܚ ܐܡܪܚ ܗܢܐ ܡܠܦܢܐ، ܗܕܐ ܡܠܦܢܝܬܐ. ܗܢܐ ܡܠܦܢܐ، ܝܠܗ ܗܢܐ ܛܟܐ، ܡܠܦܢܐ ܫܝܦܐ ܗܘܐ ܛܟܐ ܕܪܬܐ ܦܬܚܐ ܡܘܬܪܢܐ، ܘܗܕܐ ܝܠܗ ܛܒܠܬܐ، ܗܕܐ ܝܠܗ ܛܒܠܬܐ ܡܠܦܢܝܬܐ ܫ ܗܪ ܦܝܫܐ ܛܒܠܬܐ. ܒܬ ܗܕܟ ܢܝ ܗܠܝܢ ܕܪܚ ܠܗ ܦܬܚܐ ܡܘܬܪܢܐ ܒܬ ܐܡܪܚ ܗܠܝܢ ܡܠܦܢ̈ܐ، ܡܠܦܢ̈ܐ ܢܘܢ ܙܠܡܐ، رأسا ܐܝ ܛܪܒܐ ܝܠܗ، ܘܗܠܝܢ ܡܠܦܢܝܬܐ، ܗܠܝܢ ܡܠܦܢܝܬܐ. ܐܟܐ ܐܝܬܠܢ ܪܒܐ سؤال ܩܕ ܡܕܥܚ ܩܐ امتحان. ܒܬ ܐܡܪܢ ܫܘܦܐ ܕܗܢܐ ܡܐ ܡܢܕܝ ܝܠܗ؟ ܕܐܟܝ ܕܐܡܪܝ، ܝܠܗ ܚܠܦܫܡܐ ܡܚܘܝܢܐ ܩܪܝܒܐ ܚܕܢܝܐ ܕܟܪܢܝܐ. ܫܘܦܐ ܕܗܕܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܚܘܝܢܐ ܩܪܝܒܐ ܚܕܢܝܐ ܢܩܒܬܢܝܐ. ܗܠܝܢ ܬܪܝ ܡܘܚܕܕܐ. ܝܥܢܝ ܒܬ ܐܡܪܚ ܢܝ ܚܠܦܫܡܐ ܡܚܘܝܢܐ ܩܪܝܒܐ ܣܓܝܐܢܝܐ ܕܟܪܢܝܐ ܘܢܩܒܬܢܝܐ. ܒܬ ܐܡܪܢ ܦܪܚ، ܚܠܦܫܡܐ ܡܚܘܝܢܐ ܩܪܝܒܐ ܣܓܝܐܢܝܐ ܕܟܪܢܝܐ ܘܢܩܒܬܢܝܐ، ܡܕܥܝܢܘܟ ܗܠܝܢ، ܡܕܥܝܢܘܟ ܗܢܐ، ܡܕܥܝܢܘܟ ܗܕܐ. ܐܝܡܢ ܕܪܬ ܦܪܚ، ܕܪܬ ܦܪܚ ܗܠܝܢ. ܕܪܬ ܦܪܚ ܗܠܝܢ. ܐܟܐ ܝܡܨܚ ܐܡܪܚ ܢܝ ܚܕܢܝܐ ܡܢ ܕܗܠܝܢ ܡܐ ܦܝܫܐ؟ ܦܝܫܐ ܗܢܐ. ܘܣܓܝܐܢܝܐ ܡܢ ܕܗܕܐ ܡܐ ܦܝܫܐ؟ ܦܝܫܐ ܗܠܝܢ. ܘܢܩܒܬܢܝܐ ܡܢ ܕܗܢܐ ܡܐ ܦܝܫܐ؟ ܦܝܫܐ ܗܕܐ. ܦܝܫܐ ܗܕܐ. ܒܣ ܠܐ ܡܨܢ ܐܡܪܢ ܢܩܒܬܢܝܐ ܡܢ ܕܗܠܝܢ ܡܐ ܡܢܕܝ ܝܠܗ، ܗܪ ܗܠܝܢ ܝܠܗ. ܒܣ ܐܝ من خلال ܦܬܚܡܐ ܒܝܕܥܚ ܢܝ ܥܒܕܚ ܠܗ، ܡܛܪܣܚ ܠܗ. ܕܝܗ ܒܬ ܗܕܟ ܢܝ ܐܝܐ من خلال ܩܪܝܒܐ ܚܠܨܠܢ. ܕܝܗ ܒܬ ܗܕܟ ܢܝ ܡܨܥܝܐ، ܠܐ ܕܝܠܗ ܩܘܪܒܝ ܘܠܐ ܕܝܠܗ ܪܚܩܐ، ܝܠܗ متوسط، ܝܠܗ ܡܨܥܝܐ. ܒܬ ܐܡܪܚ ܢܝ ܛܐ ܐܘܪܙܐ، ܒܬ ܐܡܪܚ ܢܝ ܗܘ. ܛܐ ܐܘܪܙܐ ܒܬ ܐܡܪܚ ܢܝ ܗܘ. ܛܐ ܐܘܪܙܐ ܒܬ ܐܡܪܚ ܢܝ ܗܘ. ܝܡܨܚ ܩܪܝܒܐ ܐܡܪܚ ܗܘ؟ ܠܐ. ܒܣ ܝܡܨܚ ܐܡܪܚ ܢܝ، ܐܝܟ ܐܡܪܢ ܢܝ ܗܢܐ ܡܠܦܢܐ، ܝܡܨܚ ܐܡܪܚ ܗܘ ܡܠܦܢܐ. ܐܟܐ ܐܡܪܢ، ܗܐ، ܗܘ ܡܠܦܢܐ ܘܗܢܐ ܡܠܦܢܐ ܗܪ ܕܪܣ ܝܠܗ. ܣܒܒ ܡܐ ܡܢܕܝ، ܒܣ ܐܟܐ ܝܠܗ ܠܐ ܡܨܢ ܐܡܪܢ ܡܕܝܢܐ ܝܠܗ ܫܘܦܐ ܕܐܝܐ ܘܝܠܗ ܫܘܦܐ ܕܐܝܐ. ܐܝܐ ܝܠܗ ܛܐ ܩܪܝܒܐ ܘܝܠܗ ܡܨܥܝܐ. ܠܐ ܡܨܢ ܐܡܪܢ ܚܠܦܫܡܐ ܡܚܘܝܢܐ ܡܨܥܝܐ ܚܕܢܝܐ ܕܟܪܢܝܐ ܐܡܪܬܝ ܗܢܐ. ܠܐ، ܐܝ ܝܠܗ ܛܐ ܩܘܪܒܐ، ܒܣ ܗܘ ܝܠܗ ܛܐ متوسط. ܒܣ من خلال ܕܦܬܚܡܐ ܡܢ ܕܪܬܝ نفس ܡܢܕܝ ܕܪܣ ܝܠܗ. ܒܬ ܗܕܟ ܢܝ ܗܘ ܫܘܦܐ ܕܝܗ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܚܠܦܫܡܐ ܡܚܘܝܢܐ ܡܨܥܝܐ ܚܕܢܝܐ ܕܟܪܢܝܐ. ܗܘ ܝܠܘܦܐ، ܗܘ ܓܒܪܐ، ܗܘ ܡܠܦܢܐ. ܟܠ ܡܢܕܝ ܕܐܡܪܬ ܕܐܝ ܝܠܗ ܕܪܣ. ܒܬ ܐܡܪܚ ܢܝ ܐܝܐ ܗܘ ܒܬ ܥܒܕܚ ܠܗ ܛܐ ܢܩܒܬܢܝܐ ܡܐ ܦܝܫܐ؟ ܦܝܫܐ ܗܝ. ܗܘ ܕܟܪܢܝܐ ܒܬ ܥܒܕܚ ܠܗ ܢܩܒܬܢܝܐ ܦܝܫܐ ܗܝ. ܗܘ ܕܟܪܢܝܐ ܢܩܒܬܢܝܐ ܦܝܫܐ ܗܝ. ܚܒܠܬ ܗܘ ܠܐ ܬܡܐ، ܗܘ ܠܐ ܬܡܐ ܚܪܝܬܘܬܐ ܒܬ ܐܡܪܚ ܠܗ ܛܠܐ ܕܝܗ ܗܝ. ܐܘܪܙܐ ܐܡܪܢ ܒܬ ܐܡܪܚ ܠܗ ܗܘ. ܗܝ ܡܠܦܢܝܬܐ، ܗܝ ܐܬܬܐ، ܗܝ ܐܬܬܐ ܐܘ ܗܝ ܡܠܦܢܝܬܐ. ܒܬ ܗܕܟ ܢܝ ܫܘܦܐ ܕܗܝ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܚܘܝܢܐ ܡܨܥܝܐ ܚܕܢܝܐ ܢܩܒܬܢܝܐ، ܡܨܥܝܐ ܚܕܢܝܐ ܢܩܒܬܢܝܐ. ܠܐ ܡܟܙܝܢܝ ܡܘܚܒ̈ܝ، ܚܠܦܫܡܐ ܡܚܘܝܢܐ ܡܨܥܝܐ ܚܕܢܝܐ ܢܩܒܬܢܝܐ. ܚܕܢܝܐ ܢܩܒܬܢܝܐ. ܕܝܗ ܒܬ ܗܕܟ ܢܝ ܡܚܘܠܚ ܡܢ جدول ܠجدول، ܡܢ ܚܕܢܝܐ ܠܣܓܝܐܢܝܐ. ܐܝܐ ܗܘ ܠܐ ܡܨܚ ܐܡܪܚ ܢܝ ܗܢܝܢ. ܐܘ ܕܐܡܪܚ ܢܝ ܗܝ ܒܬ ܐܡܪܚ ܢܝ ܗܢܘܢ. ܠܐ. ܐܢ ܐܬܝ ܐܙܬ ܒܚܪܒ ܕܪܢ ܗܢܐ ܕܝܗ. ܗܘ ܒܬ ܥܒܕܚ ܠܗ ܣܓܝܐܢܝܐ ܦܝܫܐ ܗܢܘܢ. ܙܠܡܐ، ܐܦ ܐܝ ܒܗܘܝܐ ܙܠܡܐ. ܥܕܢܐ ܕܐܙܠ ܫܩܠܬ ܚܕ ܓܠܐ ܕܐܟܝ ܗܘܐ؟ ܝܒܗܘܐ ܠܐܟܘ ܡܢ ܠܚܕܕܐ. ܐܦ ܐܝܐ ܗܘ، ܐܦ ܐܝܐ ܗܘ. ܦܪܝ طلاب ܕܝܝ ܝܡܪ ܗܘ ܗܢܘܢ ܐܢ ܗܢܘܢ ܝܡܬܘܝ ܗܢܘܢ. ܠܐ ܒܒܝ ܡܘܚܒ̈ܝ، ܐܝܐ ܙܠܡܐ ܝܠܗ، ܐܦ ܐܝܐ ܙܠܡܐ. ܐܝܐ ܗܘܝܐ ܙܩܦܐ، ܐܦ ܐܝ ܬܘܬܐ ܙܩܦܐ. ܗܘ ܦܝܫܐ ܗܢܘܢ. ܗܘ ܦܝܫܐ ܗܢܘܢ. ܣܓܝܐܢܝܐ ܡܢ ܕܗܘ ܡܐ ܦܝܫܐ؟ ܦܝܫܐ ܗܢܘܢ. ܚܕܢܝܐ ܡܢ ܕܗܢܘܢ ܡܐ ܦܝܫܐ؟ ܦܝܫܐ ܗܘ. ܕܐܡܪܢ ܗܘ ܚܕܢܝܐ ܠܗܠܝܢ ܫܡܗ̈ܐ. ܗܢܘܢ، ܗܠܝܢ، ܗܢܘܢ ܡܐ ܦܝܫܐ؟ ܦܝܫܐ ܗܘ. ܗܘ ܣܓܝܐܢܝܐ ܠܗܠܝܢ ܚܠܦܫܡܗ̈ܐ. ܗܘ ܦܝܫܐ ܗܢܘܢ. ܗܢܘܢ، ܕܪܢ ܟܦܬܚܡܐ ܡܘܬܪܢܐ، ܒܬ ܐܡܪܢ ܗܢܘܢ ܡܠܦܢ̈ܐ، ܗܢܘܢ ܓܒܪ̈ܐ. ܓܒܪܐ ܐܡܪ ܗܘܐ ܠܝ ܛܐ ܒܚܕܢܝܐ، ܓܒܪܐ ܛܐ ܣܓܝܐܢܝܐ. ܗܢܘܢ ܓܒܪ̈ܐ، ܗܢܘܢ ܓܒܪ̈ܐ. ܗܢܘܢ ܫܘܦܐ ܕܝܗ ܐܟܐ ܡܠܐ ܡܘܚܒ̈ܝ ܝܠܗ ܚܠܦܫܡܐ ܡܚܘܝܢܐ، ܡܨܥܝܐ، ܣܓܝܐܢܝܐ، ܕܟܪܢܝܐ، ܣܓܝܐܢܝܐ، ܕܟܪܢܝܐ. ܢܩܒܬܢܝܐ ܡܢ ܕܗܢܘܢ ܡܐ ܦܝܫܐ؟ ܦܝܫܐ ܗܢܝܢ. ܚܙܘ ܐܝܟܐ. ܐܘ ܢܩܒܬܢܝܐ ܡܢ ܕܗܝ ܡܐ ܦܝܫܐ؟ ܗܪ ܦܝܫܐ ܗܢܝܢ. ܝܥܢܝ ܒܬܪܝ ܠܚܕܐ ܝܡܨܚ ܥܒܕܚ ܠܗ. ܢܩܒܬܢܝܐ ܡܢ ܕܗܢܘܢ ܡܐ ܦܝܫܐ؟ ܦܝܫܐ ܗܢܝܢ. ܘܣܓܝܐܢܝܐ ܡܢ ܕܗܝ ܡܐ ܦܝܫܐ؟ ܦܝܫܐ ܗܢܝܢ. ܗܢܝܢ ܢܫ̈ܐ، ܗܢܝܢ ܢܫ̈ܐ، ܗܢܝܢ ܡܠܦܢܝܬ̈ܐ، ܗܢܝܢ ܡܕܪܫܝܬ̈ܐ، وإلى آخره. ܗܢܝܢ، ܗܝ ܦܝܫܠܗ ܗܢܝܢ. ܗܢܝܢ ܫܘܦܐ ܕܝܗ ܐܟܐ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܚܠܦܫܡܐ ܡܚܘܝܢܐ، ܡܨܥܝܐ، ܣܓܝܐܢܝܐ، ܢܩܒܬܢܝܐ، ܣܓܝܐܢܝܐ، ܢܩܒܬܢܝܐ. ܕܝܗ ܐܢܐ ܬܪܝ ܐܡܪܢܝ ܗܘ، ܗܝ، ܗܘ، ܗܝ، ܗܢܘܢ، ܗܢܝܢ. ܗܘ، ܗܝ، ܗܢܘܢ، ܗܢܝܢ. ܗܘ، ܗܝ، ܗܢܘܢ، ܗܢܝܢ. ܕܐܙܚܢܝ ܠܦܪܨܘܦܐ ܬܠܝܬܝܐ، ܦܪܨܘܦܐ ܬܠܝܬܝܐ، ܡܦܚܠܬܐ، ܕܝܗ ܒܬ ܐܙܚܢܝ ܠܪܚܝܩܐ، ܕܝܗ ܒܬ ܐܙܚ ܠܪܚܝܩܐ، ܗܘ ܕܝܠܗ ܪܚܩܐ ܪܒܐ، ܕܝܠܗ ܪܚܩܐ ܡܐܟܐ. ܝܦܚܢܝ ܪܡܙܚ ܠܗ إشارة، ܪܡܙܚ ܠܗ ܝܗܒܚ ܠܗ ܐܢܐ، ܒܣ ܗܘܠܗ ܪܚܩܐ ܡܢ ܐܟܐ. ܝܠܗ ܚܕ ܫܡܐ ܡܚܙܐ ܠܪܚܩܐ. ܕܐܙܚܢܝ ܕܟܪܢܝܐ، ܗܘ ܥܠ ܚܕ مثال ܚܕ ܐܘܪܣܐ ܬܡܐ ܒܬ ܐܡܪܚ ܗܘ، ܗܪ ܡܢ ܡܐ ܟܕ ܕܝ ܒܬ ܐܡܪܚ ܢܝ ܗܘ، ܗܘ. ܐܝܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܚܘܝܢܐ، ܪܚܝܩܐ، ܚܕܢܝܐ، ܕܟܪܢܝܐ، ܚܕܢܝܐ، ܕܟܪܢܝܐ. ܐܝܐ ܝܦܐ ܐܘ نقطة، ܝܦܐ ܝܕܥܬ ܡܬܡܐ ܗܘܕܚ ܒܝܡܨܬ ܡܢ خلال ܢܩܒܬܢܝܐ ܘܣܓܝܐܢܝܐ ܡܦܠܛܬ. ܛܐ ܚܕ ܕܝܠܗ ܪܚܩܐ، ܡܐ ܒܬ ܐܡܪܢ؟ ܒܬ ܐܡܪܢ ܗܘ. ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܚܘܝܢܐ، ܪܚܝܩܐ، ܚܕܢܝܐ، ܕܟܪܢܝܐ، ܚܕܢܝܐ، ܕܟܪܢܝܐ. ܐܝܐ ܚܕܢܝܐ ܕܟܪܢܝܐ ܒܬ ܥܒܕܢ ܢܩܒܬܢܝܐ ܡܘܚܒ̈ܝ. ܗܘ ܡܐ ܦܝܫܐ ܛܐ ܢܩܒܬܢܝܐ؟ ܦܝܫܐ ܗܝ. ܗܘ ܦܝܫܐ ܗܝ. ܗܘ ܓܒܪܐ، ܗܘ ܛܘܪܐ، ܗܘ ܛܘܪܐ، ܗܘ ܓܒܪܐ، ܗܘ ܛܘܪܐ، ܗܘ ܓܒܪܐ. ܕܝܗ ܒܬ ܐܙܚ ܢܝ ܐܟܐ ܡܢ خلال ܗܘ. ܗܘ ܕܟܪܢܝܐ ܝܠܗ ܒܬ ܐܙܚ ܠܗ ܛܐ ܢܩܒܬܢܝܐ، ܦܝܫܐ ܗܝ. ܗܝ ܫܘܦܐ ܕܝܗ ܐܟܐ ܡܐ ܡܢܕܝ ܝܠܗ؟ ܒܬ ܐܡܪܢ ܛܠܘܟ ܚܠܦܫܡܐ ܡܚܘܝܢܐ، ܪܚܝܩܐ، ܚܕܢܝܐ، ܢܩܒܬܢܝܐ، فراغ. ܐܝܡܐ ܒܕܪܬ فراغ؟ ܕܪܟ فراغ ܗܝ. ܐܝ ܫܘܦܐ ܕܝܗ، ܝܥܢܝ ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܚܘܝܢܐ، ܪܚܝܩܐ، ܚܕܢܝܐ، ܢܩܒܬܢܝܐ، ܚܕܢܝܐ، ܢܩܒܬܢܝܐ. ܒܕܪܢܐ ܗܢܐ ܗܝ ܡܕܪܫܬܐ، ܗܝ ܡܕܪܫܬܐ، ܗܝ ܡܕܪܫܬܐ، ܗܝ ܐܬܬܐ، ܗܝ ܐܬܬܐ، وإلى آخره. ܕܝܗ ܐܝܐ ܗܘ ܒܬ ܥܒܕܚ ܠܗ ܣܓܝܐܢܝܐ، ܗܘ ܒܬ ܥܒܕܚ ܠܗ ܣܓܝܐܢܝܐ، ܦܝܫܐ ܗܢܘܢ، ܗܢܘܢ. مثال ܐܡܪܝ ܛܠܘܟ ܕܝܗ ܝܦܬ ܐܙܠܬ ܒܢܬ ܚܕ مطبخ، ܝܦܬ ܐܙܠܬ ܒܢܬ ܚܕ ܒܝܬܐ، مطبخ ܕܝܘܟ ܩܡ ܕܐܢܐ ܝܦ ܡܗܙܪܬ، ܚܙܚ ܟܫܝ ܕܝܗ ܡܐ ܒܬ ܥܒܕܬ، ܚܙܚ ܓܘܢܬܪ ܕܝܗ ܡܐ ܒܬ ܥܒܕܬ، ܚܙܚ ܐܡܢܐ ܕܝܗ ܘܡܢܕܝܢ̈ܐ ܕܝܗ ܡܐ ܪܢܓܐ ܒܬ ܥܒܕܬ، ܩܡ ܕܐܢܐ ܡܚܛܛ ܠܗ ܕܝܗ ܬܕ ܡܬܘܬܐ، ܬܕ ܗܘܝ ܕܚܕܕܐ. ܠܐ ܐܬܝ ܩܝܡܬ ܐܙܠܬ ܓܘܢܬܪ ܥܒܕܬ ܣܡܘܩܐ، ܘܟܫܝ ܕܝܗ ܥܒܕܬ ܟܘܡܬܐ، ܘسقف ܕܝܗ ܥܒܕܬ ܚܘܪܐ، ܘܚܕ ܐܬ ܐܡܪ ܬܨܠܚ ܝܠܗ. ܐܦ ܝܠܗ، ܐܦ نفس ܡܢܕܝ ܝܠܗ ܡܘܚܒ̈ܝ. ܗܘ ܙܩܦܐ ܗܢܘܢ. ܐܢ ܥܒܕܚ ܠܗ ܕܐܟܝ ܒܪܣܡ ܦܝܫܬܐ ܦܪܨܘܦܐ ܬܪܝܢܐ. ܦܝܫܬܐ ܦܪܨܘܦܐ ܬܪܝܢܐ ܝܦܐ ܗܫܝܪ ܗܘܚ ܐܦ ܚܕ ܢܘܩܙܐ ܕܝܗ ܝܠܗ ܗܘ ܙܩܦܐ، ܐܦ ܦܝܫܐ ܗܘ ܙܩܦܐ. ܬܡܢ ܗܘ ܣܓܝܐܢܝܐ ܠܗܢܐ، ܚܕܢܝܐ ܗܘ، ܬܡܢ ܗܢܘܢ ܐܢ ܗܢܘܢ. ܐܝܡܐ ܒܕܪܬ ܓܘ ܕܝܗ، ܐܢ ܝܦܐ ܝܕܥܬ ܐܝܐ رمز ܕܩܡ ܠܚܘ مثال ܬܕ ܝܕܥܬ ܝܠܗ ܗܘ ܙܩܦܐ، ܐܦ ܝܦܐ ܗܘܝܐ ܙܩܦܐ، ܗܘ ܦܝܫܐ ܗܢܘܢ. ܗܘ ܙܩܦܐ ܦܝܫܐ ܗܢܘܢ. ܝܡܨܢ ܗܝ ܗܢܘܢ ܫܘܦܐ ܕܝܗ ܐܟܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܚܘܝܢܐ، ܪܚܝܩܐ، ܣܓܝܐܢܝܐ، ܕܟܪܢܝܐ، ܣܓܝܐܢܝܐ، ܕܟܪܢܝܐ. ܣܓܝ ܐܢܝܐ ܕܟܪܢܝܐ. ܐܝܐ ܗܢܘܢ ܝܡܨܢ ܒܬܪ حالات ܥܒܕܢ ܠܗ ܕܐܟܐ ܫܘܦܐ ܕܝܗ ܕܐܕܝܐ ܠܕܒܩܐ. ܡܐ ܡܢܕܝ ܝܠܗ؟ ܢܩܒܬܢܝܐ ܡܢ ܕܗܢܘܢ ܡܐ ܦܝܫܐ؟ ܙܩܦܐ ܝܠܗ ܐܦܐ، ܙܩܦܐ ܦܝܫܐ ܗܢܝܢ. ܗܢܘܢ ܦܝܫܐ ܗܢܝܢ. ܗܢܘܢ ܦܝܫܐ ܗܢܝܢ. ܐܘ ܝܡܨܢ ܐܡܪܢ ܣܓܝ ܐܢܐ ܡܢ ܕܗܝ ܡܐ ܦܝܫܐ؟ ܦܝܫܐ ܗܢܝܢ. ܣܓܝ ܐܢܝܐ ܡܢ ܕܗܝ ܡܐ ܦܝܫܐ؟ ܦܝܫܐ ܗܢܝܢ. ܣܓܝ ܐܢܝܐ ܡܢ ܕܗܝ ܦܝܫܐ ܗܢܝܢ. ܗܢܝܢ ܫܘܦܐ ܕܝܗ ܐܟܐ ܡܐ ܦܝܫܐ ܡܘܚܒ̈ܝ؟ ܝܠܗ ܚܠܦܫܡܐ ܡܚܘܝܢܐ، رقيقة، ܣܓܝ ܐܢܝܐ، ܢܩܒܬܢܝܐ. ܐܘܐ ܕܝܗ جدول ܕܝܝ، ܐܝܬܘܠܗ ܟܠܗ ܦܝܫܠܗ ܐܢܐ ܝܠܗܝ ܚܕܟܡܐ ܫܡܢ̈ܐ ܕܡܚܘܝ ܠܦܪܨܘܦܐ. ܐܢܐ ܝܠܗܝ ܗܢܐ ܘܗܕܐ ܘܗܠܝܢ، 11 ܝܠܗܝ. ܗܘ، ܗܝ، ܗܢܘܢ، ܗܢܝܢ. ܗܘ، ܗܝ، ܗܢܘܢ، ܗܢܝܢ. ܐܢܐ ܝܠܗܝ ܚܠܦܫܡܗ̈ܐ ܕܡܚܘܝ ܠܦܪܨܘܦܐ. ܐܘ ܐܢܐ ܝܠܗܝ ܫܡܢ̈ܐ ܕܡܚܘܝ ܠܦܪܨܘܦܐ. ܐܘܐ ܝܠܗ جدول ܕܚܠܦܫܡܐ ܡܚܘܝܢܐ، ܗܢܐ ܦܝܫܐ ܗܕܐ، ܗܢܐ ܘܗܕܐ ܬܪܢܝ ܦܝܫܝ ܗܠܝܢ. ܗܘ ܦܝܫܐ ܗܢܘܢ ܘܗܝ ܦܝܫܐ ܗܢܝܢ. ܕܐܟܝ ܗܘ ܦܝܫܐ ܗܢܘܢ ܘܗܝ ܦܝܫܐ ܗܢܝܢ. ܐܘܐ جدول ܕܝܗ ܕܦܠܛܢܐ ܕܝܠܗ ܚܠܦܫܡܐ ܡܚܘܝܢܐ. ܕܝܗ ܒܬ ܐܚܢܝ ܠܡܪܐ ܛܠܢ ܣܪܥܒ ܡܠܬܐ ܕܐܝܬ ܥܡ ܠܡܕ ܩܢܝܘܬܐ. ܣܪܥܒ ܡܠܬܐ ܕܐܝܬ ܥܡ ܠܡܕ ܩܢܝܘܬܐ. ܕܪܣܐ ܐܚܪܢܐ ܡܬ ܡܪܝܢܝ، ܫܠܝܬܐ ܒܝܘܕ، ܫܠܝܬܐ ܒܝܘܕ، ܦܬܚܐ ܒܢܘܢ، ܦܬܚܐ ܒܢܘܢ. ܡܪܝܢܝ ܙܩܦܐ ܒܟܦ، ܙܩܦܐ، ܙܠܡܐ ܒܟܦ ܘܝܘܕ، ܘܗܪ ܗܕܟ ܡܪܝܢ ܫܠܝܬܐ ܒܗܐ ܘܟܦ ܘܘ ܘܢܘܢ، ܘܫܠܝܬܐ ܒܟܦ ܘܝܐ ܘܢܘܢ. ܦܪܨܘܦܐ ܬܠܝܬܝܐ ܡܪܝܢܝ ܙܠܡܐ ܒܗܐ، ܙܩܦܐ ܒܗܐ، ܫܠܝܬܐ ܒܗܐ ܘܘ ܘܢܘܢ، ܘܫܠܝܬܐ ܒܗܐ ܘܝܐ ܘܢܘܢ. ܕܪܣܐ ܐܚܪܢܐ ܡܪܝܢܝ. ܗܝܓܗ ܐܝܐ ܠܡܕ ܡܕܝܚ ܠܗ ܫܒܕܢܐ ܫܠܝܐ. ܠܡܕ ܡܕܝܚ ܠܗ ܫܒܕܢܐ ܕܝܠܗܝ ܐܟܐ. ܩܡ حرف الأخير. ܩܡ ܝܘܕ، ܩܡ ܝܘܕ، ܩܡ ܢܘܢ، ܩܡ ܢܘܢ، ܩܡ ܟܦ، ܩܡ ܟܦ ܘܝܘܕ، ܩܡ ܟܦ ܘܘ ܢܘܢ. ܠܡܕ ܡܕܝܚ ܠܗ ܡܢ ܕܝܗܝ. ܗܘܠ ܡܪܐ ܣܘܪܥܦܐ، ܣܘܪܥܦܐ ܐܝܬ ܥܡ ܠܡܕ ܩܢܝܘܬܐ. ܕܝܗ كلمة ܐܝܬ، ܕܐܡܪܚ ܐܝܬܠܝ، ܐܝܬܠܝ، ܐܝܬܠܢ، ܐܝܬܠܢ، ܐܝܬܠܟ، ܐܝܬܠܟܝ، ܐܝܬܠܟܘܢ، ܐܝܬܠܟܝܢ، ܐܝܬܠܗ، ܐܝܬܠܗ، ܐܝܬܠܗܘܢ، ܐܝܬܠܗܝܢ. ܚܕ ܢܩܠܐ ܐܚܪܬܐ ܒܬ ܥܒܕܚ ܠܗ ܣܘܪܥܦܐ حسب ܕܐܘܐ جدول ܡܘܚܒ̈ܝ. كلمة ܐܝܬ ܥܒܕ ܠܗ ܠܝ ܣܘܪܥܦܐ ܥܡ ܠܡܕ ܩܢܝܘܬܐ. ܐܝ ܡܕܝܚ ܠܗ ܟܠ ܥܕܢܐ ܬܐ امتحان، ܬܐ ܡܢ ܣܪܥܒ ܡܠܬܐ ܕܐܝܬ ܥܡ ܠܡܕ ܩܢܝܘܬܐ ܒܘ ܦܨܠܐ ܒܬ ܥܒܕܬ ܠܗ. ܐܝܬܠܝ، ܠܡܕ ܗܘܠܗ ܦܝܫܐ ܩܡ ܝܘܕ، ܐܝܬܠܝ، ܠܡܕ ܗܘܠܗ ܦܝܫܐ ܩܡ ܝܘܕ. ܐܝܬܠܟ، ܐܝܬܠܟܝ، ܐܝܬܠܟܘܢ، ܐܝܬܠܟܝܢ، ܐܝܬܠܗ، ܐܝܬܠܗ، ܐܝܬܠܗܘܢ، ܐܝܬܠܗܝܢ. ܐܝܬܠܟ، ܐܝܬܠܟܝ، ܐܝܬܠܟܘܢ، ܐܝܬܠܟܝܢ، ܐܝܬܠܗ، ܐܝܬܠܗ، ܐܝܬܠܗܘܢ، ܐܝܬܠܗܝܢ. ܐܢܐ ܝܠܗܝ ܣܘܪܥܦܐ ܥܡ ܠܡܕ ܩܢܝܘܬܐ. ܐܝܬܠܝ، ܐܝܬܠܝ، ܐܝܬܠܢ، ܐܝܬܠܢ، ܐܝܬܠܟ، ܐܝܬܠܟܝ، ܐܝܬܠܟܘܢ، ܐܝܬܠܟܝܢ، ܐܝܬܠܗ، ܐܝܬܠܗ، ܐܝܬܠܗܘܢ، ܐܝܬܠܗܝܢ. ܬܐ ܐܚܢܝ ܠܕܘܪܫܐ ܕܐܗܐ ܡܠܘܐܐ. ܕܘܪܫܐ ܕܐܗܐ ܡܠܘܐܐ. ܕܘܪܫܐ ܗܘܠ ܡܪܐ ܣܝܡ ܫܡܗ̈ܐ ܡܚܘܝܢ̈ܐ ܩܕܡ ܗܠܝܢ ܡܠ̈ܐ. ܣܝܡ ܫܡܗ̈ܐ ܡܚܘܝܢ̈ܐ ܩܕܡ ܗܠܝܢ ܡܠ̈ܐ. ܫܡܗ̈ܐ ܡܚܘܝܢ̈ܐ ܡܐ ܡܢܕܝ ܝܠܗܝ؟ ܝܠܗܝ ܗܢܐ، ܗܕܐ، ܗܠܝܢ، ܗܘ، ܗܝ، ܗܢܘܢ، ܗܢܝܢ، ܗܘ، ܗܝ، ܗܢܘܢ، ܗܢܝܢ. ܡܬܒܚ ܐܚܢܝ ܚܕ ܡܢ ܕܐܢܐ ܫܡܗ̈ܐ ܡܚܘܝܢ̈ܐ ܓܘ ܕܐܢܐ، ܩܡ ܕܐܢܐ ܦܬܚܡ̈ܐ ܕܝܠܗ ܒܐܬܝܐ. ܐܝܬܠܢ ܬܠܡܝܕܐ، ܬܠܡܝܕܐ، ܬܠܡܝܕܐ ܝܡܨܚ ܐܡܪܚ ܐܟܐ ܡܐ ܡܢܕܝ؟ ܕܐܡܪܚ ܐܚܢܝ ܗܢܐ ܬܠܡܝܕܐ، ܗܢܐ ܬܠܡܝܕܐ، ܬܠܡܝܕܐ. ܕܐܡܪܚ ܐܚܢܝ ܝܠܗ ܩܕܡܝܐ، ܕܐܡܪܚ ܐܚܢܝ ܗܢܐ ܬܠܡܝܕܐ. ܝܡܨܚ ܐܡܪܚ ܐܚܢܝ ܗܘ ܬܠܡܝܕܐ. ܘܝܡܨܚ ܐܡܪܚ ܐܢܝ ܗܘ ܬܠܡܝܕܐ. ܟܘ مشكلة ܠܝܬ، ܐܦ ܐܝ ܕܪܣ ܝܠܗ. ܐܗܐ ܣܒܬܐ ܟܠܗ ܬܠܡܝܕܐ ܝܠܗ ܛܐ ܚܕ، ܛܐ مفرد. ܐܡܪܚ ܠܗ قريب، ܐܡܪܚ ܠܗ وسط، ܐܡܪܚ ܠܗ رقيقة، ܗܪ ܗܘ ܬܠܡܝܕܐ ܝܠܗ. ܕܐܡܪܚ ܐܢܝ ܐܗܐ ܣܒܬܐ، ܐܗܐ ܣܒܬܐ ܝܠܗ ܛܐ ܪܒܐ، ܛܐ ܪܒܐ ܘܛܐ ܢܩܒܬܢܝܐ ܝܡܨܚ ܐܡܪܚ ܐܢܝ ܗܠܢ ܐܗܐ ܣܒܬܐ، ܗܠܢ ܐܗܐ ܣܒܬܐ، ܗܠܢ ܐܗܐ ܣܒܬܐ. ܝܡܨܚ ܐܡܪܚ ܐܢܝ، ܝܡܨܚ ܐܡܪܚ ܐܢܝ ܡܘܚܒ̈ܝ، ܗܢܘܢ ܐܗܐ ܣܒܬܐ، ܗܢܝܢ ܐܗܐ ܣܒܬܐ ܡܦܚܠܬܐ، ܘܗܢܝܢ ܐܗܐ ܣܒܬܐ، ܟܠ ܡܢܝܗܝ ܐܗܐ ܣܒܬܐ ܝܠܗ ܛܐ ܢܩܒܬܢܝܐ ܩܡ ܬܘ ܙܩܦܐ ܠܐܠܦܬܐ، ܝܡܨܚ ܐܡܪܚ ܐܢܝ ܗܠܢ ܐܗܐ ܣܒܬܐ، ܘܝܡܨܚ ܐܡܪܚ ܗܢܝܢ ܐܗܐ ܣܒܬܐ، ܘܝܡܨܚ ܐܡܪܚ ܗܢܝܢ ܐܗܐ ܣܒܬܐ. ܣܒܒ ܠܐ ܝܠܗ ܗܝܒܠܗ ܐܢܝ ܚܠܦܫܡܐ ܣܘܝܣܐ ܕܪܒܛ ܠܗ ܐܢܝ ܒܒܘܐ. ܐܢ ܗܘܐ ܗܝܒܠܗ ܚܠܦܫܡܐ ܣܘܝܣܐ ܓܘ ܕܝܗ، لازم ܝܦܩܘܕ ܚܕ ܒܫܘܦܐ ܕܝܗ، ܒܣ ܗܘ ܠܡܪܐ ܐܗܐ ܣܒܬܐ. ܐܗܐ ܣܒܬܐ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܣܓܝܐܢܝܐ ܢܩܒܬܢܝܐ، ܣܓܝܐܢܝܐ ܢܩܒܬܢܝܐ. ܐܢܐ ܬܠܬܐ ܡܢܕܝ ܒܬ ܥܒܕܝ، ܗܢܝܢ ܘܗܢܝܢ ܘܗܠܢ، ܗܢܝܢ. ܕܝܗ ܒܬ ܥܒܕܚ ܐܢܝ كلمة، ܗܘ ܠܡܪܐ ܡܘܚܒ̈ܝ ܐܝܠܢܐ، ܐܝܠܢܐ. ܕܐܡܪܚ ܐܢܝ ܗܘ ܐܝܠܢܐ، ܐܘ ܒܬ ܐܡܪܚ ܗܘ ܐܝܠܢܐ، ܒܘܫ ܕܪܣ ܝܠܗ. ܗܘ ܐܝܠܢܐ، ܗܘ ܐܝܠܢܐ. ܝܡܨܚ ܐܡܪܚ ܐܢܝ ܗܢܐ ܐܝܠܢܐ، ܘܝܡܨܚ ܐܡܪܚ ܗܘ ܐܝܠܢܐ، ܒܣ ܘܒܨܦܝܝ ܐܡܪܚ ܐܢܝ ܗܘ ܐܝܠܢܐ. ܐܢܐ ܗܘܢ ܐܟܐ ܓܘ ܣܕܪܐ ܡܫܪܘܚ ܕܪܣܐ، ܐܡܪܢ ܗܘ، ܗܢܐ ܐܝܠܢܐ، ܟܘ ܐܝܠܢܐ ܨܦܐ ܠܝܬ، ܐܠܐ ܗܘ ܚܕ ܡܢܕܝ ܙܘܪܐ، ܗܘ ܐܝܠܢܐ ܝܠܗ ܐܝܠܢܐ ܓܘܪܐ، ܘܣܕܪܐ ܙܘܪܐ، ܒܣ ܗܡ ܕܘܙ ܝܠܗ ܢܐ، ܒܣ معنى ܕܝܗ ܚܕ ܫܠܝܐ ܕܝܗ. ܘܐܢ ܐܡܪܚ ܐܢܝ ܗܘ ܐܝܠܢܐ ܦܐܘ ܩܘܪܒ ܠܝܬ ܐܟܐ ܨܦܐ، ܒܘܫ ܨܦܝܝ ܡܐ ܡܢܕܝ ܝܠܗ، ܒܬ ܐܡܪܚ ܐܢܝ ܗܘ ܐܝܠܢܐ ܒܨܦܝܝ ܝܠܗ. ܒܣ ܐܢ ܐܡܪܬ ܗܢܐ ܐܝܠܢܐ ܕܪܣ ܝܠܗ، ܘܐܡܪܬ ܗܘ ܐܝܠܢܐ ܕܪܣ ܝܠܗ، ܘܐܡܪܬ ܗܘ ܐܝܠܢܐ ܙܐ ܗܪ ܕܪܣ ܝܠܗ، ܝܠܗ ܐܝܠܢܐ ܚܕܢܝܐ ܕܟܪܢܝܐ. ܐܢܐ ܙܐ ܟܠܗ ܝܕܥܝ ܛܐ ܚܕܢܝܐ ܕܟܪܢܝܐ، ܗܢܐ ܘܗܘ ܘܗܘ. ܠܐ ܝܠܗ ܗܝܒܠܢ ܚܠܦܫܡܐ ܣܘܝܣܐ ܕܪܒܛ ܠܢ ܐܣܪܢ ܬܝܦܘܚ ܠܦܚ ܚܕ ܡܢ ܕܐܢܐ ܡܕܝܚ ܐܢܝ، ܗܘܠ ܒܣ ܡܪܐ ܐܝܠܢܐ. ܐܝܠܢܐ ܝܠܗ ܚܕܢܝܐ ܕܟܪܢܝܐ، ܟܠ ܡܢ ܬܝܦܚ ܡܬܘܚ ܓܘ ܕܝܗ ܕܪܣ ܝܠܗ. ܡܘܚܒ̈ܝ، ܗܘܠ ܡܪܐ ܐܟܪܐ، ܐܟܪܐ. ܕܐܡܪܚ ܐܢܝ ܗܘ ܐܟܪܐ، ܗܘ ܐܟܪܐ ܒܨܦܝܝ، ܗܘ ܥܠ ܐܟܪܐ ܬܡܐ ܐܟܐ ܦܠܚܐ فلاح. ܐܟܐ ܟܘ فلاح ܠܝܬ ܠܗ ܐܢܝ، ܒܣ ܠܝܬ ܠܗ ܚܕ. ܝܡܨܚ ܐܡܪܚ ܐܢܝ ܗܢܐ ܐܟܪܐ، ܘܝܡܨܚ ܐܡܪܚ ܗܘ ܐܟܪܐ، ܘܝܡܨܚ ܐܡܪܚ ܗܘ ܐܟܪܐ. ܣܒܒ ܐܟܪܐ ܝܠܗ ܚܕܢܝܐ ܕܟܪܢܝܐ، ܘܐܢܐ ܬܠܬܐ ܡܢܕܝ ܝܕܥܝ ܛܐ ܚܕܢܝܐ ܕܟܪܢܝܐ. ܦܠܚܐ، ܦܠܚܐ ܝܠܗ ܡܐ ܡܢܕܝ؟ ܦܠܚܐ ܝܠܗ ܣܓܝܐܢܝܐ ܕܟܪܢܝܐ. ܝܡܨܚ ܐܢܝ ܐܡܪܚ ܐܢܝ ܗܠܢ ܦܠܚܐ، ܘܝܡܨܚ ܐܡܪܚ ܗܢܘܢ ܦܠܚܐ، ܘܝܡܨܚ ܐܡܪܚ ܗܢܘܢ ܦܠܚܐ. ܒܬ ܐܡܪܚ ܐܢܝ ܗܢܘܢ ܦܠܚܐ، ܗܢܘܢ ܦܠܚܐ. ܦܠܚܐ ܝܠܗ ܣܓܝܐܢܝܐ ܕܟܪܢܝܐ. ܝܡܨܚ ܐܡܪܚ ܗܠܢ ܦܠܚܐ، ܘܝܡܨܚ ܐܡܪܚ ܐܢܝ ܗܢܘܢ ܦܠܚܐ، ܘܝܡܨܚ ܐܡܪܚ ܐܢܝ ܗܢܘܢ ܦܠܚܐ. ܕܘܙ ܝܠܗ ܟܠ ܡܢܝܗܝ ܕܐܡܪܚ ܐܢܝ ܕܪܚ ܓܘ ܕܝܗ. ܐܝܬܠܢ ܓܢܬܐ. ܓܢܬܐ، ܕܐܡܪܚ ܐܢܝ ܗܝ ܓܢܬܐ. ܗܝ ܓܢܬܐ. ܓܢܬܐ ܠܟ ܗܢܐ، ܕܐܡܪܚ ܗܝ ܓܢܬܐ. ܗܝ ܓܢܬܐ، ܘܒܘܫ ܕܘܙ ܝܠܗ، ܕܐܡܪܚ ܐܢܝ ܗܝ ܓܢܬܐ. ܗܝ ܓܢܬܐ. ܒܣ ܡܐ ܝܡ ܓܢܬܐ ܝܠܗ ܚܕܢܝܐ ܢܩܒܬܢܝܐ. ܚܕܢܝܐ ܢܩܒܬܢܝܐ ܝܡܨܚ ܐܡܪܚ ܐܢܝ ܗܕܐ ܓܢܬܐ، ܘܝܡܨܚ ܐܡܪܚ ܗܝ ܓܢܬܐ، ܘܝܡܨܚ ܐܡܪܚ ܐܢܝ ܗܝ ܓܢܬܐ. ܐܝ ܡܢ ܕܪܬ ܓܘ ܕܝܗ ܝܠܗ ܕܘܙ. ܟܘ ܡܢܝܗܝ ܠܐ ܡܨܚ ܐܡܪܬ فراغ. ܚܠܛܐ ܝܠܗ. ܐܝ ܡܢ ܕܪܬ ܓܘ ܕܝܗ ܝܠܗ ܕܪܣ ܝܠܗ ܚܕܢܝܐ ܢܩܒܬܢܝܐ. ܐܢܐ ܬܠܬܐ ܡܢܕܝ ܝܕܥܝ ܛܐ ܚܕܢܝܐ ܢܩܒܬܢܝܐ، ܗܕܐ ܘܗܝ ܘܗܝ. تمرين، ܫܘܐܠܐ ܬܪܝ، ܫܘܐܠܐ ܩܕܡܝܐ ܐܘܐ ܝܠܗ. ܕܝܗ ܒܬ ܥܒܕܚ ܐܢܝ ܠܫܘܐܠܐ ܬܪܝܢܐ. ܫܘܐܠܐ ܬܪܝܢܐ ܡܘܚܒ̈ܝ ܡܐ ܠܡܪܐ: ܣܝܡ ܫܡܗ̈ܐ ܡܚܘܝܢ̈ܐ ܓܘ ܣܦܝܩܘܝܬ̈ܐ ܕܐܬܝܢ. ܡܬܘ ܚܠܦ ܫܡܗ̈ܐ ܡܚܘܝܢ̈ܐ ܓܘ ܕܐܢܐ ܣܦܝܩܘܝܬ̈ܐ ܕܝܠܗ ܒܐܬܝܐ. ܘܩܕܡܝܬܐ. فراغ ܣܒ̈ܐ ܘܐܣܘ̈ܬܐ ܐܝܬܝܗܘܢ ܚܟܝܡ̈ܐ. ܗܘܠ ܡܪܐ ܣܒ̈ܐ ܘܐܣܘ̈ܬܐ، ܐܣܘ̈ܬܐ ܝܠܗ جمع مؤنث، ܒܣ ܐܝܬܝܗܘܢ، ܐܝܬܝܗܘܢ ܝܠܗ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ، ܠܙܡ ܝܦܐ ܡܐ ܡܕܝܚ ܓܘ ܕܝܗ، ܠܙܡ ܝܦܐ فراغ ܩܕܡܝܬܐ ܡܬܒܚ ܢܝ ܗܢܘܢ. ܝܦܐ ܡܬܒܚ ܬܡܐ، ܗܘܠ ܡܪܐ ܐܝܬܝܗܘܢ، ܐܝܬܝܗܘܢ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܣܘܝܣܐ، ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. ܠܙܡ ܐܝܐ ܫܘܦܐ ܕܝܗ ܡܕܘܩܐ، ܫܘܦܐ ܕܝܗ ܐܝܐ ܦܕܘܩܐ. ܚܠܦܫܡܐ ܣܘܝܣܐ، ܚܠܦܫܡܐ ܡܚܘܝܢܐ، ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. ܘܬܪܝ، فراغ ܛܠܝܩ ܥܘ ܒܩܠܐ ܫܠܝܐ. ܛܠܝܩ ܥܘ ܒܩܠܐ ܫܠܝܐ. ܐܝܐ ܙܐ ܡܕܝܐ ܡܬܒܚ ܢܝ ܓܘ ܕܝܗ ܗܢܘܢ. ܘܬܪܝ ܡܬܒܚ ܢܝ ܗܢܘܢ. ܡܬܒܚ ܢܝ ܗܢܘܢ ܛܠܝܩ ܥܘ ܒܩܠܐ ܫܠܝܐ. ܛܠܝܩ ܝܠܗ ܕܟܪܢܝܐ ܣܓܝܐܢܝܐ، ܥܘ ܩܡܬܐ ܘܘ ܪܣܡܬܐ ܕܟܢܝ ܡܐ ܡܢܕܝ، ܕܘܕܟܢܝ ܗܢܘܢ. ܘܕܬܠܬܐ، فراغ ܦܪ̈ܚܬܐ ܠܩܛܝܢ ܚܛ̈ܐ، ܦܪ̈ܚܬܐ ܠܩܛܝܢ ܚܛ̈ܐ. ܠܐ ܝܠܗ ܐܡܝܪܐ ܠܢ ܠܩܛܝܢ، ܝܘܕ ܢܘܢ، ܠܩܛܝܢ ܢܘܢ، ܕܝܦܐ ܗܘܝܐ ܦܪܨܘܦܐ ܩܕܡܝܐ، ܩܡ ܗܕܟ ܡܬܒܚ فراغ ܗܠܝܢ، ܢܩܒܬܢܝܐ ܣܓܝܐܢܝܐ، رأساً ܡܬܒܚ ܢܝ ܗܠܝܢ. ܕܐܙܚ ܠܐܪܒܥܐ. ܡܢ ܐܝܬܝܗܘܢ فراغ ܬܪܝܢ ܫܥܝ̈ܐ. ܐܝܬܝܗܘܢ ܘܠܐ ܪܒܝܛܐ ܠܝ ܒܗܐ ܘܘ ܢܘܢ. ܠܙܡ ܝܦܐ ܡܐ ܡܬܒܢ فراغ؟ ܠܙܡ ܡܬܒܢ فراغ ܗܢܘܢ. ܠܙܡ ܡܬܒܢ فراغ ܕܐܪܒܥܐ ܗܢܘܢ. ܣܒܒ ܗܘܠ ܡܪܐ ܡܢܝ ܝܠܗܝ ܐܢܝ ܬܪܝ ܠܥܒ̈ܐ، لاعبين، ܝܠܗܝ ܗܢܘܢ. ܘܪܒܝܛܐ ܠܝ ܒܗܐ ܘܘ ܢܘܢ، ܝܦܐ ܠܙܡ ܡܬܒܢ ܗܢܘܢ. ܘܝܠܗ ܚܪܝܛܐ ܕܚܡܫܐ، ܡܕܪܫܬܐ ܫܪܘܝܬܐ. ܡܕܪܫܬܐ ܫܪܘܝܬܐ، ܝܡܨܢ ܬܠܬܐ ܡܢܕܝܢ̈ܐ ܕܪܢ ܓܘܗ، ܗܕܐ ܘܗܝ ܘܗܝ، ܣܒܒ ܠܐ ܝܠܗ ܪܒܝܛܐ ܠܝ ܒܕܝܗ، ܝܡܨܢ ܐܡܪܢ ܗܕܐ ܡܕܪܫܬܐ ܫܪܘܝܬܐ، ܐܘ ܗܝ ܡܕܪܫܬܐ ܫܪܘܝܬܐ، ܘܗܝ ܡܕܪܫܬܐ ܫܪܘܝܬܐ. ܐܘܐ ܝܠܗ تمرين ܕܬܪܝ ܡܢ ܕܐܗܐ ܫܘܐܠܐ. ܐܘܐ ܝܠܗ تمرين ܕܬܪܝ ܡܢ ܕܐܗܐ ܫܘܐܠܐ. ܘܕܝܗ ܐܬܐ ܠܢ ܚܘܬܡܐ ܕܐܗܐ ܡܠܘܐܐ. ܐܬܐ ܠܢ ܚܘܬܡܐ ܕܡܠܘܐܐ ܕܟܬܒܐ ܟܠܗ ܘܕܐܗܐ ܡܠܘܐܐ ܙܐ. ܡܘܚܒ̈ܝ، ܗܘܝܬܘܢ ܒܣܝܡ̈ܐ ܪܒܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܘܛܠܒܐ ܝܘܢ ܡܢ ܡܪܝܐ ܐܠܗܐ ܩܕ ܗܘܝܬ ܫܩܠܝܬܘܢ ܚܕ ܝܘܬܪܢܐ ܡܢ ܕܐܗܐ ܟܬܒܐ ܕܣܕܪܐ ܫܒܝܥܝܐ ܘܕܠܫܢܐ ܣܘܪܝܝܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.